କୁଡ଼ି ଅଣ୍ଟା ବାଟେ ବାଟେ ନେବ, ଟିକେ ବାଟେ ବାଟେ ଆନବ ଗୋ ମାମୁ। No paralysis, no paralysis. ଇମା ପ୍ରଥମେ ଗଣେଶ କଲି ବନ୍ଦାଣ, ତୃତୀୟରେ ବନ୍ଦେ ଶ୍ରୀ ନାରାୟଣ। ଇମା ତୃତୀୟରେ ବନ୍ଦେ ଶିବ ଶଙ୍କର। ଆଗୋ ତୃତୀୟରେ ବନ୍ଦେ ଶିବ ଶଙ୍କର। ଚତୁର୍ଥେ ଆଦି ମାତାଙ୍କ ପୟର ଯେ, ପଞ୍ଚମରେ ଶ୍ରୀ ଭାସ୍କର। ବନ୍ଦେ ପଞ୍ଚଦେବ ସୁଦୟା ରଖିବ ପଞ୍ଚଦେବ, ପଞ୍ଚଦେବ, ପଞ୍ଚଦେବ। ଡାକେ କାତରେ ଦୁଃଖ ଶୁଣିବ ପଞ୍ଚଦେବ। ଧୁଲିଆ ଗୋ, ଧୀର୍ ପେନ୍ ପଥର କାଟେ। ହରବର ହେଲେ ଆଣ୍ଠୁ ଗଣ୍ଠି ଫାଟେ ପୁତା। ସବୁ କଥା ଛାଡ଼ ମାମୁ, କନାର ବୁନକେ ଧର। ବେଶ। ଇଆଡ଼େ ମୁହଁ ଖରା ହେଇ ବସଲାନ। ବେଲେ କେଭେ ନି କାରେନି ଏତେ ରାତି ଆଜ୍ କିଏ ଗୁଟେ ମତେ ଦୂତୀ ଦୂତୀ ବୋଲି ଡାକୁଥିଲେ ବୋଲୁଛେଁ। ତମକେ? ହଏ। କିଏ ଜାନେ ଭାଞ୍ଜି, ମୁଇଁ ନି ଜାନବାର୍। ଡାକୁଥିଲେ, ତୁମେ ଠକୁଛ ଜାନି ଜାନି ଗୋ। ନାଇଁ ଗୋ, ନି ଜାନବାର୍। ଆଗୋ ଦୂତୀ ବୋଲି କିଏ ଡାକ ଦେଲା ଗୋ ମୋ ଢୁଲିଆ ପିଲା। ଦୂତୀ ବୋଲି କିଏ ଡାକ ଦେଲା ଗୋ ମୋ ଢୁଲିଆ ପିଲା। ହଁ। ଡାକ ଶୁଣି ଛାତି ଚମକିଲା ରେ ମା ଢୁଲିଆ ପିଲା। ଦୂତୀ ବୋଲି କିଏ ଡାକ ଦେଲା ଗୋ ମୋ ଢୁଲିଆ ପିଲା। ଡାକ ଶୁଣି ଛାତି ଚମକିଲା ରେ ମା ଢୁଲିଆ ପିଲା। ଢୁଲିଆ ଗୋ, ଆଗ ସ୍ୱର୍ଗରେ କି ସଚୀପତି ଡାକୁଅଛନ୍ ଦୂତୀ ଦୂତୀ ମା, ଡାକୁଅଛନ୍ ଦୂତୀ ଦୂତୀ। ହେମାନଙ୍କର କାଁ କାମ ଯେ ଭାଞ୍ଜି ଏତ୍କି ରାତି ତମକେ ଡାକବେ? ବୋଇଲେ ଇନ୍ଦ୍ର ଦେବତା ନାଇଁ ସେ? ନାଇଁ ସେ। ଇ ସ୍ୱର୍ଗରେ କି ସୂର୍ଯ୍ୟ ଦେବ ଦୂତୀ ବୋଲେ ଡାକୁଥିବ ମା, ଦୂତୀ ବୋଲେ ଡାକୁଥିବ। ହେମାନେ ବି ନାଇଁ ସେ। କାଁ ହେଲା ଯେ? ହେମାନେ ସକାଲ ପାଇଲେ ଆଗରୁ ବାହାରିବେ। କି ବା ବସନ୍ତ ପିକରା ବିଲା ଗୋ ମୋ ଢୁଲିଆ ପିଲା। ଦୂତୀ ବୋଲେ କିଏ ଡାକ ଦେଲା ରେ ମା ଢୁଲିଆ ପିଲା। ଡାକ ଶୁଣି ଛାତି ଚମକିଲା ଗୋ ମୋ ଢୁଲିଆ ପିଲା। ଢୁଲିଆ ଗୋ। ଦେଖ ମାମୁ, ଇନ୍ଦ୍ର ଦେବତା ହେଇଥିବେ ବେଣି ଯେ ନେସେ ବେଲ। ହଁ। ସୂର୍ଯ୍ୟ ଦେବତା ହେଇଥିବେ ବେଣି ଯେ ସେମାନେ ସକାଲେ ଉଠବେ ବୋଲୁଛ। ବାସ୍। ଆଗ କପିଳାସ ହେ ମହାଦେବ, ଦୂତୀ ବୋଲେ ଡାକୁଥିବ ମା, ଦୂତୀ ବୋଲେ ଡାକୁଥିବ। ଆଗ ହେ ମହାଦେବ ବି ନାଇଁ ସେ। କାଁ ହେଲା ଯେ ମହାଦେବ ବାବା ନାଇଁ ସେ? ହେମାନେ ଦୁଇ ଲୋକ ଅଛନ୍। ଦୁଇ ଲୋକ ବୋଲେ କିଏ କିଏ? ମାହାଜି ମନୁ ଶିବ ପାର୍ବତୀ। ଶିବ ପାର୍ବତୀ। ହଁ। ଇଅର ନେକି ଶୁକ ପିକ, ତାଙ୍କର ମୁଖୁ ଦୂତୀ ଡାକ ମା, ତାଙ୍କର ମୁଖୁ ଦୂତୀ ଡାକ। ଏ ମା, ହେମାନେ ବି ନି ଡାକବାର୍ ତମକେ। କାଁ ହେଲା ଯେ? ହେମାନେ ବି ମାହାଜି ମନୁଷ ଅଛନ୍। କିଏ କିଏ? ସୁଆର ଶାରୀ। ଗୀତରେ ସେ ଅତୁଲ୍ୟ ଲେଖିଲା ଗୋ ମୋ ଢୁଲିଆ ପିଲା। ଏ ଦୂତୀ ବୋଲେ କିଏ ଡାକ ଦେଲା ରେ ମା ଢୁଲିଆ ପିଲା। ଏ ଡାକ ଶୁଣି ଛାତି ଚମକିଲା ଗୋ ମୋ ଢୁଲିଆ ପିଲା। ବାବା ହେଇଥିବେ ବେନି ପାର୍ବତୀ ଅଛନ୍ ବେଲ। ଯଦି ଶୁକ ପକ୍ଷୀ ଡାକୁଛନ୍ ବେନି ସେମାନେ ଶୁଆ ଶାରୀ ହେଇକରି ଅଛନ୍ ବେଲ। ବେଲେ ଠକା ଭଣା ନି କର ମାମୁଁ, ଟାଇମ୍ କେ ଦେଖ। କିଏ ଗୁଟେ ଏତେ ରାତି ଡାକୁଥିଲେ ଯେ, ସତ୍ କଥା କହ ଗୋ। କହବାଟା କହତି ଭାଞ୍ଜି। ହଁ। ଯେ ତମେ ବି ଇନକେ ଆଇଛ, ଯେ ତମର ନାଁ ଗାଁ ଟିକେ କହ। ମୋର୍ ନାଁ ଗାଁ? ହଁ। ଦୂତୀ ବୋଲି ବାହାରିଛେଁ, ଏତ୍କି ରାତି କିଏ ଡାକୁଛ? ମୁଇଁ ପରେ ଦୂତୀ ବେନି, ମୋର୍ ଆର୍ କାଁ ନାଁ ଗାଁଟେ ଅଛେ? ଏ ମା, ହେଟା ନାଇଁ, ତମର ସତୀ ଘାଟଟା ଟିକେ କହ ବୋଲଛେଁ। ମା ଗୋ, ହେନ୍ତା ବି କଥା ଥିସି? ହଁ ତ। ଯଦି ନାଁ ଗାଁ କହେଲେ ତମେ କାଁ କରବ ଗୋ ମାମୁଁ? କାଁ କରମି? ହଏ, ହଏ। ପାଏନ୍ ଢାଲି ଦେମି। ହେନ୍ତା କେଁ? ହଁ। ଏ ମା ବୁଆର୍ ଛେଦଲି ପୁଅ ମୁଇଁ, ନାଁଟା ମୋର୍ ଗୁଣ। ମାମୁଁ ଗୋ, ନାଁଟା ମୋର୍ ଗୁଣ। ମୁଇଁ ମେହେର ପିଲା, ଢୁଲିଆ ପିଲା, ମା କହୁଛେଁ ଶୁଣ। ମୁଇଁ ମେହେର ପିଲା, ଢୁଲିଆ ମାମୁଁ ଗୋ କହୁଛେଁ ଶୁଣ। ମା ବୁଆ ଛେଦଲି ପୁଅ ମୁଇଁ, ନାଁଟା ମୋର୍ ଗୁଣ। ମାମୁଁ ଗୋ, ନାଁଟା ମୋର୍ ଗୁଣ। ମୁଇଁ ମେହେର ପିଲା, ଢୁଲିଆ ପିଲା, ମା କହୁଛେଁ ଶୁଣ। ମୁଇଁ ମେହେର ପିଲା, ଢୁଲିଆ ମାମୁଁ ଗୋ କହୁଛେଁ ଶୁଣ। ଢୁଲିଆ ଗୋ, ମୋର୍ ନାଁ ହଉଛେ ଗୁଣନିଧି ମେହେର, ଘର୍ ହଉଛେ ସତୀଘାଟ। ହଁ। ଇହାଦେ ବିଶ୍ୱାସ ଲାଗଲା ଗୋ? ନାଇଁ ଲାଗବାର୍ ତାଲି। ମା ଗୋ, କାଣା ରହେଲା ଯେ? ଏ ମା, ତମର ସେ ଆର ହେନ୍ତା କେଁ? ଆଗୋ ଗରଭଧାରେ ମାନା ଲତା ମୋର୍ ପିତା ପରମେଶ୍ୱର ମାମୁଁ ଗୋ, ପିତା ପରମେଶ୍ୱର। ମୋର୍ ବଡ଼କା ଦଦା ସୁରେଶ ସୁବାଷ ଅଭିମନ୍ୟୁ ମେହେର। କାଣା ବଲ ଗୋ ଇଟା? ଢୁଲିଆ ପିଲା। ହଁ। ମୋର୍ ମା ବୁଆର୍ ନାଁ ବି କହୁଛେଁ। ହଁ। ମୋର୍ ଭାଇ ମାନକର୍ ନାଁ ବି କହୁଛେଁ। ହଁ। ହେଟା ମୋର୍ ଗୁରୁ ମାନେ ବି ଗୋ ବଡ଼ ବଡ଼ଟା। ଆଚ୍ଛା, ଆଚ୍ଛା। ଆଗୋ ଗରଭଧାରେ ମାନା ଲତା ମୋର୍ ପିତା ପରମେଶ୍ୱର ମାମୁଁ ଗୋ, ପିତା ପରମେଶ୍ୱର। ମୋର୍ ବଡ଼କା ଦଦା ସୁରେଶ ସୁବାଷ ଅଭିମନ୍ୟୁ ମେହେର। ଚାରି ଭାଇ ଭିତରୁ ମୁଇଁ ସବର୍ନୁ ସାନ, ମାମୁଁ ଗୋ ମୁଇଁ ସବର୍ନୁ ସାନ। ମୁଇଁ ମେହେର ପିଲା, ଢୁଲିଆ ପିଲା, ମା କହୁଛେଁ ଶୁନ। ମୁଇଁ ମେହେର ପିଲା, ଢୁଲିଆ ମାମୁଁ ଗୋ କହୁଛେଁ ଶୁନ। ଇହାଦେ ଟିକେ ବିଶ୍ୱାସ ଲାଗଲା ଗୋ। ଏ ମା, ଇହାଦେ ଏତ୍କି ଯାକ ଲାଗିଛେ। ଏତେ ଯାଏ? ଶୁନି ହେବାର ତାର ପୁରା। ଆଗୋ ପୋଷ୍ଟ ମୋର ଡୁମେର ପିଟା ଗୋ, ସତୀ ଘାଟେ ଘର ମାମୁଁ ଗୋ, ସତୀ ଘାଟ ଘର। ବନପଡ଼ା ଥାନା ମାମୁଁ ମୋର୍ ଜିଲ୍ଲା ବଲାଙ୍ଗୀର। ଭଏଁସା ଭାଜାଟା ମୋର ଲେଖେ ରଞ୍ଜନ, ମାମୁଁ ଗୋ ମୋର୍ ଲେଖେ ରଞ୍ଜନ। ଆଗୋ, ସେ ରଞ୍ଜନ କେନ୍ ଗାଁ ରେ ଗୋ? କାଁ ବୋଲସ ତମେ? କାଁ ବୋଲସି ଆର୍ କେନ୍ ଗାଁ? ହଏ, ହଏ। ରଞ୍ଜନ ମୋର୍ ବଡ଼ ପିଲା। ହଁ। କନକେଲ ଗାଁନ ପଢୁଛେ। ଆଚ୍ଛା, ଆଚ୍ଛା, ଆଚ୍ଛା। ଆଗୋ ଭଏଁସା ଭାଜାଟା ମୋର ଲେଖେ ରଞ୍ଜନ, ମାମୁଁ ଗୋ ମୋର୍ ଲେଖେ ରଞ୍ଜନ। ମୁଇଁ ମେହେର ପିଲା, ଢୁଲିଆ ପିଲା, ମା କହୁଛେଁ ଶୁନ। ମୁଇଁ ମେହେର ପିଲା, ଢୁଲିଆ ମାମୁଁ ଗୋ କହୁଛେଁ ଶୁନ। ପିଲା, ତୁମେ ଯେତେ କଥା ପଚରୁଛ, ତମରଟା ତ ମୁଇଁ କହେତେଲ୍ ଗନି। ମୋର୍ କଥା ଆତେ ସାର୍ ପଚରେଛେ, କେନ୍ତା ମତେ ଟାଇମ୍ ପାସ୍ କରି ଦଉଛ ବୋଲଛେ।